ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງ Lao Girl Official ຫຼືວ່າຊ່ອງຂອງພັດສາວລາວຄົນຄຳມ່ວນນັ້ນເອງ. ທັກທາຍສະບາຍດີ ແລະ ສະຫວັດດີເນາະພີ່ນ້ອງ. ສຳລັບໃນຄລິບນີ້ ພັດກໍມີຂ່າວຄາວກ່ຽວກັບທາງດ້ານການທະຫານຂອງທາງປະເທດໄທ ມາອັບເດດໃຫ້ທຸກທ່ານໄດ້ເບິ່ງ ໄດ້ຊົມ ແລະ ກໍໄດ້ຟັງໄປນຳກັນ. ເຊິ່ງກໍຕ້ອງບອກເລີຍເນາະວ່າ ໃນຊ່ວງທີ່ຜ່ານມານີ້ ກໍຍັງຄົງເປັນປະເດັນກັນຢ່າງຕໍ່ເນື່ອງ ກ່ຽວກັບກໍລະນີຂອງພື້ນທີ່ທັບຊ້ອນທາງທະເລລະຫວ່າງໄທ ແລະ ກຳປູເຈຍ ນັ້ນກໍຄືໃນສ່ວນຂອງເກາະກູດນັ້ນເອງເນາະ. ເຊິ່ງກ່ຽວກັບເລື່ອງດັ່ງກ່າວນີ້ ທາງດ້ານກອງທັບໄທທຸກເຫຼົ່າທັບ ເພິ່ນກໍບໍ່ໄດ້ນິ່ງນອນໃຈເນາະທ່ານຜູ້ຊົມ. ສຳລັບໃນສ່ວນຂອງການຕຽມຄວາມພ້ອມ ຫາກວ່າມື້ໃດມື້ໜຶ່ງເກີດຕ້ອງໄດ້ຜະເຊີນກັບສະຖານະການວິກິດ ຫຼື ໄພຄຸກຄາມທຸກຮູບແບບທີ່ອາດຈະເກີດຂຶ້ນໃນອະນາຄົດ. ໂດຍລ່າສຸດເລີຍເນາະ ເມື່ອວັນທີ 22 ເມສາ 2568 ທີ່ຜ່ານມານີ້ ທາງດ້ານກອງທັບອາກາດໄທ ເພິ່ນກໍໄດ້ທຳການລະດົມກຳລັງເຕັມອັດຕາ ຜະນຶກພະລັງເໜືອເວຫາມະຫາສະໝຸດ ເພື່ອປົກປ້ອງແຜ່ນດິນ ດ້ວຍການສົມມຸດສະຖານະການປະກອບການທົດສອບການໃຊ້ກຳລັງທາງອາກາດປະຈຳປີ 2568 ຂຶ້ນ. ໂດຍໃນການທົດສອບແສນຍານຸພາບໃນຄັ້ງນີ້ນັ້ນ ທາງດ້ານກອງທັບອາກາດໄທ ເພິ່ນກໍໄດ້ທຳການຮ່ວມມືກັນກັບທາງດ້ານກອງທັບເຮືອ ດ້ວຍການນຳເຄື່ອງບິນລົບ ບໍ່ວ່າຊິເປັນ F-16 J-39 ກິບເພັນ ລວມໄປເຖິງເຮືອຫຼວງ ມາທຳການຝຶກປະຕິບັດການຮ່ວມກັນ ໃນລະຫວ່າງວັນທີ 22 ເມສາ ເຖິງ 23 ເມສາ 68 ໃນພື້ນທີ່ອ່າວໄທນັ້ນເອງທ່ານຜູ້ຊົມ. ເຊິ່ງຈຸດປະສົງກໍຄືເພື່ອປະກອບກຳລັງເສີມສ້າງຂີດຄວາມສາມາດໃນການປະຕິບັດການທາງອາກາດ ແລະ ປະຕິບັດການທາງທະເລ ໃນສະຖານະການປະກອບການທົດສອບການໃຊ້ກຳລັງທາງອາກາດ ເພື່ອປົກປ້ອງພື້ນທີ່ບໍລິເວນເກາະເໜືອນ່ານນ້ຳ, ໂດຍເພິ່ນໄດ້ມີການຈຳລອງເຫດການເນາະ ໂດຍການແບ່ງອອກເປັນສອງຝ່າຍ, ນັ້ນກໍຄືຝ່າຍສີນ້ຳເງິນ ແລະ ຝ່າຍສີແດງ, ໂດຍມີເກາະຢູ່ທາງເຄິ່ງກາງນັ້ນເອງ. ເຊິ່ງທາງດ້ານຝ່າຍສີນ້ຳເງິນກໍຄືເພິ່ນໄດ້ຈຳລອງວ່າເປັນທາງຝັ່ງຂອງກອງທັບໄທ, ສ່ວນຝ່າຍສີແດງກໍຄືເປັນທາງຝັ່ງຂອງຂ້າສຶກ. ໂດຍທາງດ້ານຝ່າຍສີນ້ຳເງິນນັ້ນກໍໄດ້ມີໝູ່ບິນ ແລະ ໝູ່ເຮືອເຂົ້າຮ່ວມດັ່ງຕໍ່ໄປນີ້ທ່ານຜູ້ຊົມ. ຈັດມາເຕັມລະບົບກັນເລີຍເນາະ. ໜຶ່ງເລີຍກໍຄືຊິເປັນເຄື່ອງບິນຂັບໄລ່ F-16 ຈາກຝູງບິນ 103 ກອງບິນ 1 ຈັງຫວັດນະຄອນລາຊະສີມາເນາະພີ່ນ້ອງ. ໂດຍເພິ່ນໄດ້ມີການສົ່ງມາສົມທົບຈຳນວນສີ່ລຳດ້ວຍກັນເນາະ ເພື່ອມາທຳການທົດສອບຈຳລອງສະຖານະການສູ້ລົບສະເໝືອນຈິງໃນຄັ້ງນີ້ ແລະ ຕາມມາດ້ວຍຝູງບິນທີສອງເນາະ ນັ້ນກໍຄືເຄື່ອງບິນຂັບໄລ່ໂຈມຕີກຣິບເພັນ ຈາກຝູງບິນ 701 ກອງບິນ 7 ໂດຍເພິ່ນໄດ້ມີການນຳມາສົມທົບຈຳນວນສີ່ລຳດ້ວຍກັນ ແລະ ນອກຈາກນີ້ແລ້ວກໍຍັງໄດ້ມີເຄື່ອງບິນຄວບຄຸມ ແລະ ແຈ້ງເຕືອນຊາບ 340 ຈາກຝູງບິນ 702 ກອງບິນ 7 ຈັງຫວັດສຸລາດທານີເນາະພີ່ນ້ອງ. ໂດຍເຄື່ອງບິນດັ່ງກ່າວນີ້ກໍຄືຈະມີໜ້າທີ່ຫຼັກຢູ່ແລ້ວເນາະ ນັ້ນກໍຄືປົກປ້ອງພື້ນທີ່ອ່າວໄທ ແລະ ອັນດາມັນນັ້ນເອງ. ສ່ວນທາງດ້ານຂອງກອງທັບເຮືອເນາະ ເພິ່ນກໍໄດ້ມີການນຳເຮືອຫຼວງຈັກຣີນະລິເບດເນາະພີ່ນ້ອງ ເຂົ້າມາສົມທົບ ລວມໄປເຖິງເຮືອຄຸ້ມກັນ ບໍ່ວ່າຊິເປັນເຮືອຫຼວງພູມິພົນອະດຸນຍະເດດ ແລະ ເຮືອຫຼວງນະເລສວນນັ້ນເອງເນາະ. ເບິ່ງທາງຝ່າຍສີນ້ຳເງິນໄປແລ້ວ ບາດນີ້ເຮົາມາເບິ່ງທາງຝ່າຍຂອງຂ້າສຶກ ນັ້ນກໍຄືທາງຝ່າຍສີແດງເນາະພີ່ນ້ອງ ກໍຄືຈະປະກອບໄປດ້ວຍ ໜຶ່ງ ເຄື່ອງບິນຂັບໄລ່ F-16 MLU ຈາກຝູງບິນ 403 ກອງບິນ 4 ໂດຍເພິ່ນໄດ້ນຳມາສົມທົບເຖິງສີ່ລຳດ້ວຍກັນເນາະພີ່ນ້ອງ ແລະ ສອງເລີຍກໍຄືຊິເປັນເຄື່ອງບິນຂັບໄລ່ຝຶກ T-50TH ເນາະ ຈາກຝູງບິນ 401 ກອງບິນ 4 ແລະ ເພິ່ນກໍໄດ້ນຳມາທັງໝົດສີ່ລຳດ້ວຍກັນທ່ານຜູ້ຊົມ. ແລະ ນອກຈາກນີ້ແລ້ວເນາະ ກໍຄືຊິເປັນທາງຝັ່ງຂອງກອງທັບເຮືອເນາະພີ່ນ້ອງ ທີ່ໄດ້ມີການນຳເຮືອຫຼວງປັດຕານີ, ເຮືອຫຼວງແຫຼມສິງ, ເຮືອຫຼວງຊົນບູລີ ແລະ ກໍຍັງມີເຮືອຕວດການອີກເນາະພີ່ນ້ອງ ບໍ່ວ່າຊິເປັນ ຕ 995 ຕ 113 ຕ 229 ຕ 266 ຈຳນວນສີ່ລຳເນາະ ມາສົມທົບໃນການທົດສອບຊ້ອມລົບສະຖານະການຈຳລອງສະເໝືອນຈິງໃນຄັ້ງນີ້ເນາະພີ່ນ້ອງ. ເຊິ່ງກໍຖືໄດ້ວ່າເປັນການທົດສອບປະຕິບັດການໃນການປ້ອງກັນປະເທດ, ຂະບວນການວາງແຜນ ແລະ ຄວບຄຸມການສັ່ງການທາງການທະຫານ ໃນການຜະເຊີນກັບສະຖານະການວິກິດຂອງກອງກຳລັງທາງອາກາດ ແລະ ກຳລັງທາງທະເລ, ໂດຍໃຊ້ການບູລະນາການຍຸດທະວິທີຮ່ວມ ແລະ ການໃຊ້ເທັກໂນໂລຢີທີ່ທັນສະໄໝ ສຳລັບການສ້າງຄວາມໄດ້ປຽບເໜືອສະໝໍລະພູມ. ໂດຍໃນການທົດສອບຈຳລອງສະຖານະການສູ້ລົບສະເໝືອນຈິງໃນຄັ້ງນີ້ ກໍຄືຈະມີຫົວຂໍ້ການຝຶກທີ່ສຳຄັນອັນປະກອບໄປດ້ວຍ ການຝຶກປ້ອງກັນໄພທາງອາກາດຂອງກອງເຮືອ, ການຝຶກໂຈມຕີຂະບວນການເຮືອ, ການຝຶກຄວບຄຸມອາກາດສະຍານຂອງກອງທັບອາກາດ, ການໂຈມຕີເປົ້າໝາຍເຮືອຜິວນ້ຳຂ້າສຶກ ແລະ ສະກັດກັ້ນອາກາດສະຍານຂອງຂ້າສຶກ, ລວມໄປເຖິງການຝຶກແລກປ່ຽນຂໍ້ມູນລະຫວ່າງເຮືອ ແລະ ອາກາດສະຍານ ຜ່ານລະບົບເຊື່ອມໂຍງຂໍ້ມູນທາງຍຸດທະວິທີ TDL ນັ້ນເອງເນາະ. ທັງນີ້ໃນການຝຶກ ແລະ ການທົດສອບດັ່ງກ່າວ ຍັງເປັນສ່ວນໜຶ່ງຂອງການຝຶກພາກສະໜາມທະເລ ໃນການຝຶກຂອງກອງທັບເຮືອປະຈຳປີ 2568 ເຊິ່ງກະຖືໄດ້ວ່າເປັນການຝຶກທີ່ມີຄວາມສຳຄັນສູງສຸດຂອງກອງທັບເຮືອ, ທັງຍັງບູລະນາການທາງຍຸດທະວິທີຮ່ວມກັບທາງດ້ານກອງທັບອາກາດ ໃນການປະຕິບັດການທາງທະເລ ແລະ ທາງອາກາດ, ໂດຍຝຶກຕັ້ງແຕ່ຂະບວນການວາງແຜນ, ການຄວບຄຸມການສັ່ງການທາງທະຫານ, ການຄວບຄຸມທາງຍຸດທະວິທີ ແລະ ການໃຊ້ແນວຄິດໃນການຝຶກວ່າ ຮົບຢ່າງໃດ ຝຶກຢ່າງນັ້ນ, ເຊິ່ງໃນປີນີ້ກໍຄືເປັນການຝຶກປ້ອງກັນປະເທດ ໂດຍການກຳນົດສະຖານະການຕັ້ງແຕ່ໃນຂັ້ນປົກກະຕິ, ສະຖານະການວິກິດ ໄປຈົນເຖິງຂັ້ນປ້ອງກັນປະເທດກັນເລີຍ, ເຊິ່ງມີການທົດສອບ ແລະ ສ້າງຄວາມຄຸ້ນເຄີຍທາງດ້ານແນວຄິດ, ຫຼັກການ, ຫຼັກນິຍົມ ໄປຈົນເຖິງຂີດຄວາມສາມາດຂອງກຳລັງລົບໃນແຕ່ລະປະເພດ. ໂດຍໃນສ່ວນຕ່າງໆຂອງກອງທັບເຮືອນັ້ນ, ທັງພາຍໃນກອງອຳນວຍຄວາມສະດວກໃນການຝຶກ ແລະ ໜ່ວຍຮັບການຝຶກທຸກໜ່ວຍ ໄດ້ມີການຕຽມ ແລະ ດຳເນີນການໃນສ່ວນທີ່ກ່ຽວຂ້ອງກັບການຝຶກຢ່າງເຕັມກຳລັງຄວາມສາມາດ ອັນຈະນຳພາກອງທັບເຮືອໄປສູ່ຄວາມເປັນກອງທັບເຮືອທີ່ປະຊາຊົນເຊື່ອໝັ້ນ ແລະ ພາກພູມໃຈ ແລະ ຈະທຳໃຫ້ທະເລໄທມີຄວາມໝັ້ນຄົງຕະຫຼອດໄປເນາະທ່ານຜູ້ຊົມ. ເອົາເນາະ ບາດນີ້ດຽວເຮົາໄປສ່ອງເບິ່ງຄວາມຄິດເຫັນຂອງພໍ່ແມ່ພີ່ນ້ອງຄົນໄທເນາະ ວ່າເພິ່ນມີຄວາມຄິດເຫັນແນວໃດ ຫຼັງຈາກທີ່ໄດ້ເຫັນທາງດ້ານກອງທັບອາກາດ ແລະ ກອງທັບເຮືອ ທີ່ເພິ່ນໄດ້ທຳການຈັບມືກັນ ເພື່ອທົດສອບຈຳລອງສະຖານະການສູ້ລົບສະເໝືອນຈິງໃນຄັ້ງນີ້ຂຶ້ນມາ ເພື່ອຕຽມຄວາມພ້ອມໃນການປ້ອງກັນປະເທດ ແລະ ປົກປ້ອງຜົນປະໂຫຍດຂອງຊາດ. ດຽວເຮົາມາເບິ່ງກັນທີ່ຄວາມຄິດເຫັນແລກກັນເລີຍ. ຊາວໄທທ່ານນີ້ເພິ່ນກໍໄດ້ເຂົ້າມາກ່າວວ່າ ສະຖານະການໃນຫ້ວງເວລານີ້ໄມ່ມີອະໄລໄວ້ໃຈໄດ້ທັງນັ້ນ, ການຕຽມຄວາມພ້ອມ, ຕຽມຕົວໄວ້ດີທີ່ສຸດແລ້ວ. ແລະ ຄອມເມັນຖັດມາ, ສົມຄວນທຳນານແລ້ວຄັບ, ເພາະເພື່ອນບ້ານດູແຂງຂຶ້ນເຍີະ, ຢ່າຊັກຊ້າ ແລະ ເກງໃຈຈະໄມ່ທັນການເອົາ. ແລະ ຄອມເມັນຕໍ່ມາ, ເມື່ອ 3 ວັນກ່ອນ ກອງທັບບົກກໍຊ້ອມຮົບໃຫຍ່, ຮອບນີ້ກອງທັບອາກາດ ແລະ ກອງທັບເຮືອ ເໝືອນກຳລັງສົ່ງສັນຍານໄປຫາບາງປະເທດ. ແລະ ຄອມເມັນຖັດມາ, ຫາກຂ້າງບ້ານດ້ານໃດຮຶກເຫີມລ່ວງລ້ຳອະທິປະໄຕຂອງໄທ, ຈັດໃຫ້ມັນໄປເຕັມສູບໜ່ອຍ, ປະກາດສັກດາໃຫ້ເຂົາຮູ້ໄປເລີຍວ່າໃຄແນ່ກວ່າກັນ. ແລະ ຄອມເມັນຕໍ່ມາ, ດີໃຈທີ່ໄດ້ເຫັນຄວາມເຂັ້ມແຂງ ແລະ ຄວາມພ້ອມຂອງກອງທັບໄທໃນການປ້ອງກັນປະເທດ, ເປັນກຳລັງໃຈໃຫ້ນະຄັບ. ແລະ ຄອມເມັນຕໍ່ມາ, ແນະນຳໃຫ້ຊ້ອມລົບຊິງເກາະກູດ ກໍລະນີຖືກກອງກຳລັງໄມ່ຊາບຝ່າຍຍຶດ ແລະ ທຳລາຍເປົ້າໝາຍ. ແລະ ມາຕໍ່ກັນທີ່ຄວາມຄິດເຫັນສຸດທ້າຍຂອງຄລິບນີ້, ເຫັນດ້ວຍຄັບ, ຄວນຊ້ອມລົບໄວ້ກ່ອນຄັບ, ເຜື່ອເຖິງເວລາລົບຈິງຈະໄດ້ລົບເກັ່ງໆຄັບ. ແລະ ທັງໝົດນີ້ກໍຄືເປັນຂໍ້ມູນ ແລະ ຄວາມຄິດເຫັນບາງສ່ວນທີ່ພັດໄດ້ນຳມາອ່ານສູ່ທຸກທ່ານໄດ້ຟັງເນາະ, ເຊິ່ງຂໍ້ມູນດັ່ງກ່າວນີ້ກໍຄືນຳມາຈາກທາງດ້ານເພຈຂອງກອງທັບອາກາດໄທເນາະພີ່ນ້ອງ. ຖ້າເກີດວ່າໃນຄລິບນີ້ມີຂໍ້ມູນເນື້ອຫາ, ມີຂໍ້ມູນຕົວໃດຕົກຫຼົ່ນ, ພັດກໍຕ້ອງກາບຂໍໂທດຂໍອະໄພທຸກທ່ານໄວ້ ນະ ທີ່ນີ້ນຳເນາະ. ໃນມື້ໜ້າພັດຊິເຮັດຄລິບຫຍັງໃຫ້ເບິ່ງ, ກໍຢ່າລືມຖ້າຕິດຕາມໂດຍການກົດໄລ, ກົດແຊ, ກົດ Subscribe ເພື່ອເປັນກຳລັງໃຈໃຫ້ພັດເຮັດຄລິບຕໍ່ໆໄປນຳ. ໃນມື້ນີ້ກ່ອນຈາກກັນໄປກໍຄືເກົ່າເນາະ, ມີແຕ່ພັດຊິຂໍອວຍໄຊໃຫ້ພອນພໍ່ແມ່ພີ່ນ້ອງທຸກຄົນທີ່ເຂົ້າມາເບິ່ງຄລິບນີ້ແຕ່ຕົ້ນຈົນຈົບຄລິບ, ຈົ່ງມີສຸຂະພາບແຂງແຮງ, ປາສະຈາກໂລກໄພໄຂ້ເຈັບນານາປະການ, ເຮັງໆ ລວຍໆ ຕະຫຼອດປີ ແລະ ຕະຫຼອດໄປເດີ້. ໃນມື້ໜ້າພໍ້ກັນໃໝ່, ໃນມື້ນີ້ຕ້ອງຂໍຕົວລາໄປກ່ອນ, ຂໍກ່າວຄຳວ່າສະບາຍດີ ແລະ ສະຫວັດດີຄ່ະ.